သာသနာတော်နှစ်2559နှစ်ကောဇာတက္ကရာ1389ခုနှစ်ပြာဒုလာဆန်းတရက်2016ခုနှစ်ဇန်နဝါရီလ10ရက်မန္တလေးတိုင်းဒေသကြီးချမ်းမြသာစီမြို့နယ်83လမ်းသစင်လမ်းနှင့်ကုရှေဝါလမ်းကြားမင်္ဂလာမန္တလေးမန္တလေးစကွဲအတွင်ဆင်းရင်ချင်းပပြုလုပ်အပ်သည်မင်္ဂလာမန္တလေးသုဋ္ဌအကျဉ်းဓမ္မတပင်အခန္ဓာ၌ဦးကျော်ကျော်ဝင်းနှင့်ဇနီးဒေါ်မေရင်ခေါ်ဒေါ်တန်တန်အေးဒရိုက်တာအဖွဲ့ဝင်များနှင့်မိသားစုများ New Starlight ဆောင်းလည်ရေးကုမ္ပဏီလီမိတက်၏အမတဒါနဓမ္မဒါနအဖြစ်ဖြင့်ခေါ်ကြအပ်သောဗုဒ္ဓသမီးတော်များ၏ရှင်တွင်စကားအပိုင်း31တရားဒေသနာတော်ဒီကနေ့ညဓမ္မသမီးခန္ဓာကိုရွှေဘုန်းတော်သခင်ရှင်တော်မြတ်ဖရာ၏မဟာကရုဏာကုံကိုအာယုံပြုကဒီကျုပ်ဖဲဆိုအပ်သောဝန္ဒနာပနာမအာတိတဂါထာကိုရွတ်စုပူဇော်ခြင်းဖြင့်စတင်ကြရအောင်ယောကပကောတိဟိပိယပမေယံကာလံကရောတောအတိဒုက္ခရာနိခေရံကတောလောကဟိတာယနာထောနမောမာကရုဏိကတတတ္တာယောနာထောဝိနိယမြာစွာတတ္တဝါဤချမ်းသာစေပါလူလာတောင်းတကုံပေါင်းခါသည်ဖြင့်နာထမြညာကျင်ရှင်တော်မြတ်ဖရာသည်ကမ္ဘာကောတိဟိပိဂရေကဘာအရေအတွက်သင်္ချာတို့ဖြင့်တော်လေအဘေမယံရေတွေ့တိုင်းတာဖော်ပြခြင်းငါမစွမ်းနိုင်ပါသောကာလလေးအသင်ချေသိနေကဘာရှိကြသောကာလပတ်လုံးလောကဟိတယသတ္တလောကဤအကျိုးစီးပွားအလုံးငါအတိဒုက္ခရာနိဥ္စာအသက်ချေလဲအင်္ဂါမိတ္တကြီးမှသမိတာနှင့်တထာဇနီဆွဉ္ဉ္ညီဟုခြေတိထဝေငါသွဲအစုအလုံးခဲရင်သောမူတို့ကိုကရွန်တော်ဘုရားဖြစ်ရန်ဤတန်ကျုပ်ကိုအာထုတ်တော်မူရသည်ဖြစ်၍ခေရန်လက်ချေမျက်လုံးအသက်ဆုံးလည်းနှလုံးစိတ်ဝံကိုရောဤပင်မှခြင်းတို့ကတောဘဝတဏ္ဏချိန်ဖန်များစွာရောက်တော်မူခဲ့ရရှာလိမ့်မည်မဟာကရုဏီကတ္တတ္တဝါများယင်ဝဲသားကဲ့သို့တဏှာချစ်ခင်မဟာကရုဏာရှင်ဖြစ်တော်မူသောဒါသနာတသဝိနည်းများစွာတတ္တဝါဤချမ်းသာစီးပွားလိုလာတောင်းတကုံပေါင်းခါသဖြင့်နာထမြညာထိုရှင်တော်မြတ်ဖရာအားနမောယုတိပြောင်းပြောင်းမန်ကိုလျော၍ကရောယုကျိုးရှိခိုးခြင်းသည်အထုဘဝတုစင်စစ်မသွေဖြစ်ပါစေတည်ဗုဒ္ဓသမီးတော်များဤရှင်တွင်စကားအပိုင်း31ဒီကနေ့ဗတ္တာထေရီမဤရှင်တွင်စကားကိုမှတ်သားနိုင်ကြရအောင်တူတူငါငါဟာအစမထင်တန်တရားတခွင်ကစတင်ပြီးတော့ဘဝတစ်ခုရလာကြတယ်အဲ့ဒီလိုဘဝရလာတဲ့အခါမှာအောက်တန်းနောက်တန်းကျပြီးတော့တိမ်မြုပ်နေတဲ့ဘဝမှာနေခဲ့ရတဲ့အခြေအနေတွေကပုံများတယ်လူဘုံနတ်ဘုံမြမဘုံလို့ဆိုတဲ့သူတ္တိဘုံတွေမှာဖြစ်ရတဲ့ဘဝအလွန်နဲတယ်ဘာကြောင့်လဲလို့ဆိုလို့ရှင်မင်္ဂနဲ့အဆုံးမကိုရရှိမှုမရရှိပုံမှာအခြေခံတာပဲဖြစ်တယ်မင်္ဂနဲ့အဆုံးမတွေလမ်းညွှန်မှုတွေကိုရရှိမယ်ဆိုလို့ရှင်လူတွေဟာ
ကိုယ်ဘဝလမ်းကြောင်းကိုကောင်းအောင်ပြင်တတ်တဲ့အသိဉာဏ်တစ်ခုရရှိပါအဲ့ဒီရရှိသွားတဲ့အသိဉာဏ်ကိုအခြေခံပြီးတော့ကုသိုလ်ကောင်းမှုတွေလုပ်ပြီးဆိုရင်ဘဝမှာအစင်းမြင့်တဲ့အနေထားတစ်ခုကိုရောက်ရှိသွားတယ်အဓိကကတော့အသိပညာဟာအရေးကြီးဆုံးပဲလို့ဆိုလို့ ဘဝခရီးရှောင်းလန်းတဲ့အခါမှာလည်းအသိပညာသိအရေးကြီးတယ်အဲ့တော့အသိပညာလို့ဆိုတဲ့အခါဒီကနေ့ခေတ်အသိပညာလို့သတ်မှတ်ပြီးတော့ပြောဆိုနေကြတဲ့အရာတွေကစီးပွားရေးပညာလူမှုရေးပညာဈာမရေးပညာလို့ပညာလို့သတ်မှတ်ပြီးတော့ပြောဆိုကြစီးပွားဥစ္စာရှာကြတယ်အမျိုးစုံလုပ်ပြီးတော့ စီဘောဥစ္စာရှာကြအဲ့ဒါလို့ရှားနိုင်အောင်သင်ယူထားကြတယ်ဒီနေ့ခေတ်မှာIDဆိုတဲ့နည်းပညာနဲ့နည်းပညာတွေအသစ်တွေပေါ်ထွန်းလာပြီးလူတွေဟာအင်ဂျင်နီယာတက်မျိုးမျိုးနဲ့ပညာရမျိုးမျိုးလိုက်စားပြောဆိုနေကြသို့တော်တကယ်စဉ်းစားကြည့်လို့ရှင် ပညာလို့ခေါ်တဲ့အရာတွေဟာတကယ်ပညာအစစ်လားလို့ဆိုမဟုတ်ဘူးပညာနဲ့စဉ်းစားနိုင်အောင် subject matter လို့ခေါ်တဲ့အကြောင်းအရာတွေကိုသာသင်ပေးခြင်းပဲဖြစ်တယ်ပညာဆိုတာတိုက်ရိုက်ပေးလို့ရတဲ့အရာမဟုတ်ဘူးပညာဆိုတာမိမိကိုယ်တိုင်စဉ်းကျင်သုံးသပ်ပြီးတော့လုံးတဲ့မလုံးတဲ့နိုင်ချိန်တတ်တဲ့ မြုံမြင်တတ်တဲ့အသိပညာကိုသာလဲအသိအမြင်ကိုသာလဲပညာလို့ခေါ်တာဖြစ်တယ်ပေါ့သို့သောထိုးပညာဖြစ်ဖို့ရအတွက် subject matter လို့ခေါ်တဲ့အကြောင်းအရာတွေကိုမသင်မဲနဲ့ဒီပညာဟာဖြစ်မလာနိုင်ဘူးဒါကြောင့်မို့ subject matter ဆိုတာကျောင်းတွေကသင်ကြားရတယ်အခြေခံကစပြီးတက္ကသိုလ်ပညာထိအောင်သင်ယူမှတ်သားကြ အဲ့ဒီသင်ယူထားတဲ့အချက်လက်တွေပေါ်မှာမူတည်ပြီးတော့စဉ်းစားတာအသုံးချနိုင်တာသိမြင်တာအဲ့ဒါကြတော့မှပညာလို့ဒီလိုပြောရမှာပညာဆိုတာအလွန်ကြီးမားတဲ့တန်ဖိုးရှိတဲ့အရာဖြစ်တယ်လူလောကမှာတန်ဖိုးအရှိဆုံးရတနာကိုပြောပါလို့ဆိုရင်ရသော်ဘုရားကိုယ်တိုင်က ပညာနရဏံရတနာပညာဟာလူတွေရဲ့အမောမြတ်ဆုံးယရနာလို့ဒီလိုဟောကြားဘာကြောင့်ဟောကြားရသလဲဆိုလို့ရှင်အရာရာမှာအသိပညာအတတ်ပညာအမျိုးအမြင်ဆိုတာသိအရေးကြီးလို့ပဲဖြစ်တယ်အဲ့ဒီအမျိုးအမြင်အသိပညာအတတ်ပညာရှိပြီးလုံးမှကြီးပွားတိုးတက်နိုင်တာဟုတ်ကြီးပွားတိုးတက်တဲ့ဆိုရင်က အသိပညာကိုတင်ထားတဲ့ပညာရဲ့ပုံအသိအမြင်ဆိုတဲ့ပညာကိုအသုံးချနိုင်စွမ်းရှိတယ်ဆိုတာထင်ရှားတယ်ပေါ့အဲ့ဒါလို့အသုံးချလိုက်တဲ့မိမိရဲ့ပညာနဲ့လောက်ရဟာအမှားမရှိဘဲနဲ့အမှန်ကိုသာရောက်ရှိသွားနိုင်တာဖြစ်တယ်မြတ်စွာဘုရားသခင်ကိုရောမြတ်ကပညာဇီဝေဇီဝိတမဟုတ္တံ လောကလူတွေအသက်မွေးဖို့အသက်မွေးနည်းအသက်မွေးဝမ်းကြောင်းလောက်ကြတဲ့နေရာမှာအမျိုးမျိုးဖုံဖုံ subject matter ပညာရည်တွေကိုသင်ကြားပြီးတော့အသက်မွေးဝမ်းကြောင်းမှုပြုကြတယ်အဲ့ဒါလို့အသက်မွေးဝမ်းကြောင်းမှုပြုတဲ့အခါစဉ်းစားဆင်ခြင်မှုအားနည်းတဲ့ပုဂ္ဂိုလ်ရှိတယ်လို့စဉ်းစားဆင်ခြင်နဲ့ပညာစွမ်းအားကြီးမားတဲ့ပုဂ္ဂိုလ်ရှိစဉ်းစားဆင်ခြင်မှုကြီးမားတဲ့ ပညာစွမ်းအားကြီးမားတဲ့ပုဂ္ဂိုလ်တွေကြတော့အမှားမရှိအောင်လုံးဆောင်နိုင်တဲ့အနေထားရှိတယ်ပြောတဲ့စကားလဲအမှားမရှိဘူးလုပ်တဲ့အလုပ်ဟာလဲအမှားမရှိဘူးကြံတွေးမှုတွေကလဲအမှားမရှိဘူးအဲ့ဒါလို့အမှားမရှိအောင်သူ့ဘာသူဖြစ်လာသလားလို့ဆိုမဟုတ်ဘူးပညာနဲ့စဉ်ဉ္ဇဉ်သုံးသပ်ရတယ်အမြဲတမ်းစဉ်ဉ္ဇဉ်သုံးသပ်မှုဆိုရင်ပညာစွမ်းအားဟာလိုအပ်တယ်လို့ မြတ်စွာဘုရားသခင်ကိုရောမြတ်ကသားတော်ယဟုလာကိုဆုံးမဩဝါဒပေးထားတာလူတိုင်းလူတိုင်းအတွက်တန်ဖိုးမဖြတ်နိုင်တဲ့ဆုံးမပဲဖြစ်တယ်။
ဟိုကြီးတို့တွေလက်တွေ့အသုံးချဖို့လဲလိုအပ်တယ်မြတ်စွာဘုရားကရာဟုလားစကားပြောတော့မယ်ဆိုရင်မပြောခင်လဲစဉ်းစားပြောနေတော့လဲထပ်ပြီးစဉ်းစားပြောပြီးတဲ့နောက်လဲပြန်ပြီးစဉ်းစားဘယ်တော့မှမယွင်းမှားဘူးဟောစဉ်းစားခိုင်းတာပညာအလုံးလုပ်ခိုင်းတာပညာမပါဘဲနဲ့ပြောလိုက်ပြီးဆိုလို့ရှိရင် အဲ့ဒီစကားရဲ့အကျိုးဆက်ဖြစ်ပေါ်လာဖြစ်ပေါ်လာပြီးဆိုမှစဉ်းစားစဉ်ခြင်မှုမရှိဘဲနဲ့အမှတ်တမဲ့ပြောလိုက်တဲ့စကားတစ်ခုဟာလူကဲ့ရဲ့ဝေယဖြစ်သွားတယ်ထို့တူရဲ့အလုပ်တစ်ခုကိုလုပ်ပြီးဆိုတဲ့နေရာမှာအသိပညာနဲ့စဉ်စဉ်စဉ်းစားပြီးတော့မှလုပ်ဖို့ရသော်ဘုရားကရာဟုလားဆုံးမရာဟုလားအလုပ်တစ်ခုလုပ်တော့မယ်ဆိုရင် မလုံမီကလည်းစဉ်းစားလုံနေတော့လည်းထပ်ပြီးစဉ်းစားလုံပြီးတဲ့နောက်လည်းပြန်ပြီးစဉ်းစားဆုလိုတာကတော့ဘာပဲဖြစ်ဖြစ်စဉ်ရင်သုံးသပ်မှုဆိုတဲ့အသိပညာပါဖို့လိုအပ်တယ်လို့ဒီလိုဆိုတယ်အဲ့ဒီအသိပညာနဲ့လုံပြီးဆိုတဲ့အခါမှာအမှားမရှိဘူးအမှားမရှိအောင်ပညာနဲ့မှဖြစ်တယ်ဒါကြောင့်မို့တဘာဝတရားတွေထဲမှာ အာအကူတိုက်ဆုံးဟာပညာသာဖြစ်တယ်။မြတ်စွာဘုရားကဓမ္မုတ္တရာသဗ္ဗေဓမ္မာပညုတ္တရာသဗ္ဗေဓမ္မာပညုတ္တရာသဗ္ဗေဓမ္မာတဘာဝတရားအလုံးမှာပညာဟာအချုပ်ပဲလို့ဒီလိုဟောခဲ့တာဖြစ်တယ်။ဒါကြောင့်မို့ခွန်ကြီးတို့တွေဒီပဲကိစ္စပဲဖြစ်ဖြစ်အသိပညာနဲ့လုံဖို့လိုအပ်တယ်။ ကုသိုလ်လှုပ်ထားသည်ပင်လင်အသိပညာနဲ့လုံးမှာဘယ်လှုပ်ဘယ်လှုပ်လို့စဉ္ဉ္ဉ္တုံတရားဆိုတဲ့တတိတမ္ပဇဉ္ညအဲ့ဒီတမ္ပဇဉ္ညဆိုတဲ့တရားဟာပညာပဲဖြစ်တယ်အဲ့ဒီပညာဟာအလုံးကိုအရေးကြီးတယ်လို့ဒီလိုဆိုတတိထားတာတတိထားပြီးစဉ္ဉ္ဉ္တုံတတ်တာတတိနဲ့တမ္ပဇဉ္ညတတိနဲ့အသိလို့ပြောတဲ့ဟာမျိုး ကိုပြောမယ့်စကားကိုတတိထားတယ်လုံးမဲ့အလုပ်ကိုတတိထားတယ်တတိထားယုံနဲ့မပြီးသေးဘူးစဉ္ဉ္ဉ္တုံးသတ်မှုရှိရမယ်တမ္ပဇဉ္ညဆိုတာ comprehension လို့ဘာသာပြန်comprehension ဆိုတာနားလဲတယ်သဘောပေါက်တယ်ဘာလုပ်ရမလဲဆိုတာဒါပညာကိုပြောတာအဲ့ဒီပညာဟာသိအရေးကြီးတယ်မြတ်စွာဘုရားသခင်ကိုရောင်မြတ်က လောကကြီးပွားရေးတိုးတက်ရေးအတွက်အသိပညာဖြင့်စဉ္ဉ္တုံးသတ်နိုင်ဖို့အဆုံးအမစကားတွေကိုခေါ်ကြဆုံးမခဲ့တာဖြစ်တယ်။ဘုရားဘာသာဝင်သူတော်စင်များအနေနဲ့မြတ်ဗုဒ္ဓရဲ့အဆုံးအမတရားတွေကိုပထမကျမ်းနာရမှာဖြစ်တယ်။နာယူရမယ်။နာယူတာဟာသင်ယူခြင်းပဲဖြစ်တယ်။အဲ့ဒီနာယူခြင်းကို တုတ္တလို့ခေါ်တယ်တုတ္တရင်အဆုံးတတ်ရမှာမဟုတ်ဘူးနာယူပြီးရင်မှတ်သားထားရမှတ်သားထားပြီးဘာလို့ဆင်ញင်သုံးတတ်ရမယ်နာယူတာကိုတုတ္တမှတ်သားတာကိုဓာတာဆင်ញင်သုံးတတ်တာကိုဥပပရိခါလို့သူဆိုတယ်လုပ်ငန်းဆုံးပြီလားဆိုတော့မဆုံးသေးဘူး စင်ញင်သုံးသပ်ပြီးတော့ဘာလို့ရမလဲလို့ဆိုလို့ရှိရင်ဓမ္မာနုဓမ္မပฏิပန္နလို့ခေါ်တဲ့စင်ញင်သုံးသပ်လို့အဖြေထုတ်ထားတဲ့အတိုင်းလိုက်နာကျင့်သုံးမှုဆောင်ရံကိုဆောင်မှုနဲ့ရှောင်ရံကိုရှောင်မှုရှောင်ခြင်းနဲ့ဆောင်ခြင်းဒီနှစ်ခုလုံးမှာအကျိုးဆိုတာထွက်လာမှာဖြစ်တယ်လို့ဟောဒီလိုအစ်စ်နေနဲ့သွား စင်နေတဲ့တော့ပညာနဲ့စင်ញင်သုံးသပ်ပြီးတဲ့နောက်မှာရှောင်ရမယ့်အရာကိုရှောင်ရတယ်ဆောင်ရမယ့်အရာအဲ့ဒီနေရာမှာမြတ်ဗုဒ္ဓကမင်္ဂလာတုံးမှာဟောထားတယ်ဘာလဆိုတာနဲ့ပဏိတဆိုတာအတေဝနာစဘာလနာပဏိတနိစတေဝနာဆိုတဲ့စကားမှာဘာလဆိုတာစင်ញင်တုံတရားခင်းမဲ့တဲ့ပုဂ္ဂိုလ်အသိပညာခင်းမဲ့တဲ့ပုဂ္ဂိုလ်ဘာလလို့ ဘာလဆိုတာလူကောင်းလည်းဖြစ်ခြင်းဖြစ်စိတ်ကောင်းနှလုံးကောင်းရှိတဲ့လူလည်းဖြစ်ခြင်းပဲကိုယ့်ရဲ့မိတ်ဆွေဖြစ်ခြင်းလည်းဖြစ်
လူတော်လူကောင်းလည်းဖြစ်ခြင်းဖြစ်လူကောင်းလည်းဖြစ်ခြင်းဖြစ်သို့တော့အတိပညာအာနေတဲ့ပုဂ္ဂိုလ်တို့မဟုတ်အတိပညာလုံးဝမရှိတဲ့ပုဂ္ဂိုလ်မျိုးဘာလာလို့ခေါ်တာအဲ့ဒီဘာလာဆိုတဲ့ပုဂ္ဂိုလ်ဆုံးဖြတ်ပြီးလှုပ်လိုက်တဲ့မြတ်အလောဟာလွဲချော်သွားတတ်တယ်ဒါကြောင့်မို့ဘာလာကိုမတုံးနဲ့တဲ့လုပ်ငန်းကင်တာတွေပြောတဲ့အခါမှာဘယ်လောက်ဖဲယင်းဤယင်းဤ ယင်းဤရာကတချောင်းယင်းဤရာလေးကိုချေပြုတ်ပြီးတော့အတိပညာကင်းမဲ့တဲ့ပုဂ္ဂိုလ်ဆင်ញံတုံတရားမရှိတဲ့ပုဂ္ဂိုလ်အရာအထူးပေးမထားနဲ့ပေးထားလိုက်လို့ရှင်ကိုလုံးတဲ့လုပ်ငန်းကြီးတစ်ခုလုံးဟာပျက်စီးသွားနိုင်တယ်လို့သူတို့ဆိုတယ်အဲ့ဒါကိုအတေဝနာစဘာလနာလို့သူတို့ဆိုတယ်နောက်ဆုံးမှာနိဗ္ဗာန်သွားဖို့တောင်းမပဲလမ်းပျောက်သွားနိုင်တယ်ပေါ့ ဘာလဆိုတယ်ဘာလဆိုတဲ့ပုဂ္ဂိုလ်ဟာမြန်မာပြည်ပြန်တယ်လို့လူမိုက်လူဆိုဒီအဓိပ္ပာယ်မျိုးဆိုလိုတာမဟုတ်ဘူးအတိပညာကင်းမဲ့သူကိုဘာလလို့ခေါ်တာအတိပညာဖြင့်အလုံးမလုံးတတ်သူကိုဘာလမစင်စားတတ်သူကိုဘာလပဏိတဆိုတာအတိပညာဖြင့်ဖြစ်သူဒါကြောင့်မို့ဒီပဏိတဆိုတဲ့စကားလုံးကို တင်္စာတာပန္တာယတ္တာတိပဏိတောဆိုတဲ့ဒက်ဖနီးရှင်းအရာပြောမယ်ဆိုရင်ပန္တာဆိုတာဟောထူးထူးကိစ္စမှာထူးထူးထွန်းထွန်းသိနိုင်တဲ့အသိဉာဏ်အမြောင်မြင်ရှိတယ်ဆိုတဲ့ပုဂ္ဂိုလ်တယောက်ဟာအနာဂတ်ကိုမျှော်ကြည့်တတ်တယ်ဒီလုတ်လုံလိုက်လို့ရှင်ဘာဖြစ်မဲ့ဆိုတာကြွတင်ပြီးတော့သိတယ် အဲ့ဒီပညာမျိုးနဲ့ပြည့်စုံတဲ့ပုဂ္ဂိုလ်မျိုးကိုပဏိတလို့ခေါ်တာအဲ့ဒီပဏိတနဲ့တွဲပြီးတော့အလုံးလို့ရတယ်အလွယ်မှမရှိဘူးလို့ဒီလိုမြတ်စွာဘုရားကဟောကြားလို့ရင်ဖြစ်တယ်ဒါကြောင့်မို့မြတ်စွာဘုရားရဲ့အဆုံးအမတရားတွေကိုနာယူကြရတယ်ဆိုတာစဉ်းစားဆင်ခြင်ပြီးတော့မိမိတို့ကိုယ်တိုင်အတိပညာတွေရဖို့အတွက်ဆက်ချက်မေတ္တာကိုယူကြ ရသော်ဘုရားပဲလို့ဆုံးမတယ်လေဆိုတာသင်ရမှာဖြစ်တယ်။သင်တာဟာပညာမဟုတ်သေးဘူး။သင်ပြီးတဲ့အခါမှတ်သားရမှာဖြစ်တယ်။မှတ်သားထားတာလဲပညာမဟုတ်သေးဘူး။ပြီးတဲ့အခါလေးလာစူးစမ်းဆင်ခြင်သုံးသက်တယ်ဆိုတာကြတော့ပညာ။အဲ့ဒီပညာအဆင့်ရောက်လာပြီဆိုမှလက်တွေ့လိုက်နာဆောင်ရွက်ကျင့်သုံးမှုဆိုတာဓမ္မနုဓမ္မပฏิပတ်တိလုပ်ငန်းဖော်ဆောင်ခြင်းလို့သူတို့ခေါ်တယ်။ အဲ့ဒီပုံစံနဲ့သွားတာတရားဓမ္မကျင့်ရင်လည်းအဲ့ဒီပုံစံနဲ့ပဲလုပ်ဒီလိုဆိုလိုတာပေါ့နော်ဘဝနေနည်းထိုင်နည်းတွေကိုမြတ်စွာဘုရားဟောကြားလွန်ခဲ့တဲ့နှစ်ပေါင်း2600ကဟောခဲ့တဲ့တရားတွေဒီကနေ့ထိခေတ်မီနေတော့မယ်လို့ပြောလူတိုင်းလူတိုင်းလိုက်နာရမယ်အဆုံးအမလေးတစ်ခုမှတ်သားကြည့်မြတ်စွာဘုရားကသင်ခိုင်းတာ ဒါလေးကိုသင်ပြီးတော့ထားမှတ်သားထားပြီးတဲ့နောက်မှာစဉ်းစားတဲ့လက်တွေ့ကျင့်သုံးကစဉ်းစားပြီးတော့လက်တွေ့ကျင့်သုံးပါလဲလို့ဆိုရင်လေးချောင်းရှိတဲ့စကလုံးလေးတစ်ပိုက်လေးပရာရှိတဲ့စကလုံးလေးတစ်ပိုက်မှာမြတ်စွာဘုရားလူတိုင်းလူတိုင်းဟာအရေးတကြီးမှတ်သားထားတဲ့ချက်ဒက္ခံ ကဟပတံတာထုမိသားစုဘဝမှာနေပြီးတော့လုပ်ငန်းလုပ်ကြိုင်မယ်ဆိုတဲ့ပုဂ္ဂိုလ်တွေဟာကိုလိုရမယ့်လုပ်ငန်းနဲ့ပတ်သက်ပြီးတော့ကျွမ်းကျင်လိမ္မာမကောင်းတယ်တဲ့မကျွမ်းကျင်တဲ့အလုပ်ကိုမလုပ်နဲ့လို့သူတို့ဆိုလို့ဒက္ခဆိုတာလိမ္မာကျွမ်းကျင်တာပါမိသားစုဘဝမှာနေပြီးစီးပွားရှာတဲ့ပုဂ္ဂိုလ်တွေကိုလိုတဲ့အလုပ်နဲ့ပတ်သက်ပြီးကျွမ်းကျင်လိမ္မာအောင်လေးလာ လေးလာပြီးအတိပညာနဲ့လုံးရမယ်ဒက္ခဆိုတဲ့လိမ္မာကျွမ်းကျင်မှုရှိမှကောင်းတယ်လို့သူတို့ဆိုလို့အဲ့တော့လိမ္မာကျွမ်းကျင်မှုရှိမှကောင်းတယ်ဆိုရင်မသိတဲ့အလုပ်ကိုမကျွမ်းကျင်တဲ့အလုပ်ကိုမလုပ်နဲ့လို့ပြောတာဒါဟာစီးပွားတိုးတက်ခြင်းအကြောင်းကိုတခွန်းဒီနဲ့ပြောလိုက်တဲ့စကားတစ်ခုကိုလှုပ်ရှားတဲ့အလုပ်ဟာကိုလိမ္မာကျွမ်းကျင်တဲ့အလုပ်ဟုတ်ကဲ့လား ကိုကျွမ်းကျင်တဲ့အလုပ်ကိုလုပ်ပါလို့သူတို့ပြောလို့ဟောနောက်တစ်ခုကအလုပ်လုပ်ပြီးဆိုရင်ကိုတယောက်တည်းလုပ်လို့မရတဲ့အလုပ်တွေအများကြီး
Agulu komini itu baru, ubang luar esa. Alu sini alu tema. Ngayan luka yare peguri, dilu, kudiau teh lulu meyare, lulu dia, loga ma amya ajibe. Kudiau teh lulu yara dia atuh dah bersih. Jane lulu dia, subambi luca. Eri lulu subambi lo. อันนี้เนี่ยเลวอะไรลงอันนี้มาส่วนนี้เนี่ยพาลูกเต้นทะเลมีสภาพอย่างนั้นตั้งวิปัสสนาโพสต์นะสนิทจะคุยวิทัพุเอร่าเยจีเรลุสุสนิทจะคุยวิปยาสุภาษุสนิทจะสีมันขังเวเรลุบอยู่มาคุกเกลุสีมันเนี่ยขังเวเร ขันธ์ทาร์เลยข้อชาบีขันธ์ทาร์ขันธ์เวรสีมันขันธ์เวรมุชิยะก็ยัดทาร์เลยเป็นสิ่งสารีกุลเลยสีมันขันธ์เวรมุชิยะที่เราสรุปว่าเอร่าโลกิสานะปัตเตลลาลุชินเลยสีมันขันธ์เวรมุริลูอัดเลยที่โลกุเบปุกุเนตันเนสอันนี้โลกุโลยินดีปุกุอาร์อ่ะเราไทยตันเนเบปุกุอาร์เราไทยตันเนสุเร ปกูเนี่ยเลิกเลิกยันเนี่ยปียาเมอะไรยาดารินเนี่ยพัฒนาวิสิมันขังเวมัวยี่ชีเรนดาวูดีนี่เข้ามามินิชเมสราลีลาจ้ายาสับยากระดาวหัวละก็ยัดทาร์เรสซีเซอุสากุเลเบสิมันขังเวทายาเมสิมันขังเวดายาสับยากระล็อกกามา ลูกเชิดลาลูกเชิดดาวมันวุ่นยากเจ็บยมบีถ้าเกิดตั้งมือชีเรลูดาเดียวพิชฟูดสิมันขังไว้มัวยี่จีเรก็ยาลาเรเป็นเสียวสาวมีมีกูเรชนะอ๋องต้องบิวเชนจำมาอ๋องต้องบิวเชนแต่สิมันขังไว้มัวน้าวจะบอกว่ามีมีเอลูกว่ายาวลาลา อันนี้อาจจะคุณยิ่งไปก็ได้มีบ้างคุณยิ่งทำบ้างจู่มือสองสองเช่นมีมีเนี่ยดูไลค์กันสาดเอาเนี่ยมีด่าสุดมีมีหลงอันนี้ก็วันวันสองยันเนี่ยชาเลยอารมณ์ตัวมามีอ่ะก็เนี่ยป้องดินยองยิ่งมีอาชีพเด็กไม่สวยมีอ่ะเอร่าก็สิมันขังเว็บบี้ทักทันนั่นลูกปีกันมือ ตั้งวิปัสสนาโพสนาไม่เพียงเอ๊ะยารู้คันท้าวีรสิมังคังเวมุลดอเลยยาลาเรจูมยังกูคังเวสิมังคังเวบีต้องบิวรามหัพหูสุโลเชนเลยอภิเตมวยเพียบีรอกุโลเดลงานี้ดีกว่าเพียสีตอนไหนดีดูสุดละก็เอรุลูเพียสีมาตัวยาสับยาลันยม ตั้งวิปัสสนาโพสนาก็ยัดทาร์เรียาริวสิมังคังเวบีต้องสอยามะต้องสอยามะเด็ดดันนั้นเมื่อเอริลุลงมาเก้าเนี่ยดวงงานเด็กคู่พอน้าเด็กคู่ว่าบาลัยลุสิอาหาโตอัตตาลาวิจุสิทธิเยียนเนปเตลาร์คนอาบิโอเรลงงานจันเจมุเยสิมังคังเวมุเยเอรินเด็กคู่ เอรินนักขุจอมยันจีบวาลาวีสุรศิริตัวเด็กกำลังจะมาลาลุพี่สิโยยันตัวอะไรศิริแล้วก็สิบวัยสุรก็รู้ได้ได้อเมริกาอเมริกันนี่ไม่รู้ไม่มีอะไรนึกแล้วก็ดันสุรก็เอาเนื้อด้วยเจเนตด้วยไหมโซเนตด้วยเจเนตด้วยไหมเอริก็เอาโซ นั่นมีอยู่จุดด้วยล่ะเรื่องคำไล่ไหนอเมชัดอยู่ยาสับยาเสียมยาอาหารตัวอัตลาวิดูก็ลุลุอมยันจีบวาลาวิสโลชินอาหารตาโมโมเน่มาจวานเน่ฮะมาเวียนวานเน่โมเรจวาเร่เวียนวาเร่เฮจิฮันิเลวเดไม่สวยเด้งฮาริกาขวากุญยาเร่ เอ็ดัมยูริฟชิดเดแต่จะบอก
ကြည့်ပွားတုတ်တက်လာပြီဆိုလို့ရှိရင်ပုံမှန်အတိုင်းအနေနဲ့မာနတွေတက်ပြီးတော့ဘဝင်မြင့်မသွားနဲ့လို့သူတို့ဆိုလို့ဘဝင်မမြင့်ရဘူးမိဘပေါ်ဆက်ဆံမှုမိသားစုပေါ်ဆက်ဆံမှုလောဘကံမဲ့ဒီပေါ်မှာဆက်ဆံမှုမိတ်ဆွေတင်ကားတွေနဲ့ဆက်ဆံမှုဆိုတာပုံမှန်အနေထားမျိုးရှိအောင်ကြိုးစားရအောင်အောင်မြင်ကြည့်ပွားလာလို့ မောကျွားတဲ့မာနတွေကြီးလာတာမျိုးတွေမဖြစ်เสียရဘူးတဲ့ဒါများစွာဘုရားရဲ့အဆုံးပါပဲအေးမကောင်းတဲ့လောကရနဲ့ကြုံတဲ့အခါယမယခလုံရင်းကနေဆုံးရှုံးတတ်တာအဲ့ဒါကြတော့အထဗျာပတ္တိအဗျာထောကံမကောင်းအကြောင်းမလားလို့လုံငန်းကင်တာတွေပျက်စီးသွားတယ်ဆိုတာခုခေတ်မှာရှိတာရှင်တော့ကဒီ ရှိတ်စဖီးယားရဲ့စာအုပ်လေးတွေမှာလည်းဒါမျိုးတွေရှိတယ်လောကကြီးရဲ့ဖြစ်ပျက်တွေပြောတာเนาะဘင်းနေမျိုးကကုန်တယ်ဆိုဘင်းနေမျိုးကကုန်တယ်တင်မောတွေဆိတ်လွတ်ပြီးတော့နာညာရချားတွေကိုကိုရောင်းကုန်လို့အဲ့ဒီမှာတင်မောတွေဟာမုန်တိုင်းမိပြီးတော့ဒုက္ခရောက်တယ်ပေးရမယ့်အချိန်တွေ ကုန်စည်ဖြံပြမှုတွေမလုံးနိုင်ဘူးပျက်စီးဆုံးရှုံးမှုတွေနဲ့ကြုံလာမကြုံမှုမဟုတ်ကြုံလာတတ်တယ်လောကမှာလောက်ရတဲ့နဲ့မအောင်မြင်တာမျိုးတွေရှိအဲ့ဒီလိုရှိလာခဲ့လို့ရှိရင်မြတ်စွာဘုရားစိတ်ဓာတ်ချန့်ခိုင်မှုရှိရမယ်တဲ့အထဗျာပတ္တိလုံငန်းကိစ္စတွေအောင်မြင်ကြည့်ပွားမှုမရဘူးပျက်စီးတာနဲ့ကြုံရတယ်ကြုံပါစေ အပြတ်ထောစိတ်နှလုံးတုန်လုံးချောက်ချားမှုမလုပ်နဲ့စိတ်နှလုံးတုန်လုံးချောက်ချားလို့ရှင်ကိုယ်ပေါ်မှာမလိုမုန်းတာတဲ့ပုံကိုယ်တွေကချိန်ပြီးတော့ပြုံးရလိမ့်မယ်။ကောင်းရုပ်ဖြစ်ဘူး။အဲ့ဒါကြောင့်မို့အောင်မြင်ကြည့်ပွားမှုမရှိတဲ့အခါအချင်းဆိုတာစောင့်ရမယ်။ကိုယ်ကကိုယ်ပဲပြန်ပြီးစစ်ဆေးပြီးလုံးတဲ့လုံးထိုက်တာတွေကိုလုံးထားရမယ်။နီလန်းရှာရမယ်ဒီလိုဆိုလို့ရတယ်။ ဒီအတွက်ဝမ်းနဲ့ကြေကွဲပြီးစိတ်နှလုံးချောက်ချားတုန်လှုပ်နေတဲ့ဗျာထဆိုတာမဖြစ်ရဘူးလို့ဆိုလို့အထဗျာပတ္တိအဗျာထောကျိုးစီးွားတွေပျက်စီးသွားရင်တုန်လှုပ်မှုမခင်ရမယ်လို့ဟောဒီအချက်၄ချက်လူဘဝမှာလူတွေအတွက်လိုက်နာရမယ့်အချက်အလွန်ကောင်းတဲ့အဆုံးပါပဲလို့မြတ်စွာဘုရားကဒီလို၄ချက်ဟောတယ် အဲ့ဒီ၄ချက်ပြည့်ပြည့်စုံတဲ့အဆုံးအမတရားပဲဖြစ်တယ်ပြည့်ပြည့်စုံတဲ့အဆုံးအမတရားတခွန်းနဲ့နဲ့ပြောလိုက်တာအလုံးလို့ရင်ကိုကျွမ်းကျင်တဲ့အလုပ်ဖြစ်ရအောင်အများနဲ့လုပ်တဲ့အခါစီမံခန့်ခွဲမှုပညာရှိရမယ်စီမံခန့်ခွဲတတ်ရမယ်အေးအောင်မြင်လာလို့ရှင်မိတ်ဆွေပေါင်းသင်းတွေပေါ်မှာမောက်မာတာမလုပ်နဲ့ပျက်စီးဆုံးရှုံးသွားလို့ရှင် စိတ်နှလုံးတုန်လှုပ်ချောက်ချာပြီးဒီပရက်ရှင်မဖြစ်နိုင်လို့ဒီလိုဆိုလို့အဲ့ဒီမြတ်စွာဘုရားကစဉ်းစားဖို့အတွက်ဒီအချက်၄ချက်ကိုဟောတာအဲ့ဒီအချက်၄ချက်ကိုနှလုံးသွင်းပြီးတော့လောကဓာတ်ဆိုတာတက္ကနာမြတာဖြစ်တယ်အောင်မြင်ကြည်ပွားစေတဲ့လောကဓာတ်နဲ့တက္ကနာမြတာဖြစ်တယ်ဆုံးရှုံးတဲ့လောကဓာတ်ကလည်းတက္ကနာမြတာဖြစ်တယ်ဘယ်အရာမှမမြဲဘူး လုံးတဲ့လှုပ်ထိုက်တာလောက်ရမယ်ဆိုတဲ့စိတ်ထက်ဖယ်မွေးရမယ်ဟောတာစိတ်နှလုံးကြံ့ခိုင်မှုအတွက်မြတ်စွာဘုရားရဲ့အဆုံးအမပဲဖြစ်တယ်ဘုရားဘာသာဝင်တွေဟာဒီလိုကောင်းလာတဲ့အဆုံးအမတွေကိုရထားပြီးဘဝခရီးကိုလျှောက်လန်းကြရတာဖြစ်တယ်မို့ဒါကြောင့်မို့မြတ်စွာဘုရားရဲ့အဆုံးအမတွေရအောင်တရားဝေတွေကျင်းပပြီးတရားနာကြတယ်စာပေတွေဖတ်ရှုရတယ်တရားနာတယ်ဆိုတာဘုရားအဆုံးအမတွေများများရဖို့နာတာ ဘဝသင်္ကန်းစာတွေရဖို့အတွက်ကိုယ့်အတွက်ဘလို့ကျင့်သုံးမယ်ဆိုတာသင်္ကန်းစာဆိုအေးသူတို့ဒါလုပ်သွားတယ်သူ့အတွေ့အကြုံဒါရှိတယ်ငါကြတော့ဒီအတွေ့အကြုံဘလို့လုပ်မယ်ဆိုတာမျိုးဘဝခရီးလျှောက်လန်းတဲ့မှာဒါအရေးကြီးတဲ့အချက်ပဲလို့ဆိုလိုတယ်အဲဒီတော့ဘုရားသမီးတော်များရဲ့ရှင်တွင်းစကားဆိုလို့ရှိရင်ဒီကနေ့ဗတ္တာထေရီမဆိုတာလေလောကရန်ကြားကနေဘဝခရီးမှာဖြတ်တန်းလာခဲ့တာ ဖြတ်တန်းလာခဲ့တဲ့အခါမှာသူ့ဘဝဟာအလွန်ရှည်ကြာခဲ့တော်လဲ
กบฏจะติงจ่าเรื่องข้ามากบฏจะติงที่อันนี้เปลี่ยนไปแล้วยึดด้วยลูกศิษย์กบฏจะติงกาลจะมาตุบัวลันสะโบราณเลยลูกที่เราเปล่าเพราะว่าลันสะสัตย์เองล่ะเอริสัตย์เองล่ะเนี่ยเพราะว่าลันสะตุเปล่าบ่มาปัจจุบันตรอนามาสีโนตาวะธรรมนาปารักุอิโตตระทัตตันติกับปีอุปสินายก ที่กันนี้กันนี่เปลี่ยนไปแล้วน้องจอมเปลี่ยนยีดวันลูกศิษย์เนี่ยกบาริกูยีดวันจีเรก้าแต่ตีมียาพิเศษกบามาปัจจุบันดาราสุริพยาเป็นบอกเลยแต่ยาดมารีเนี่ยปัตเตปีปารกูมียาตีมีนตั้มยาเด็ดปัจจุบันดาราสุริพยาเป็นน้องมุกเลยแล้วก็มาเปลี่ยนยาสิบปุ่กุริสดิลูกเป็นปุ่นละปอลละดัดปอเรศมีเรื่องปอลละเราไม่เอา เอริลูปอลาร์ปอลาร์เรียกข้ามาคนน่ะมันก็เนี่ยลัญญาวนิวติสิจ่าเอริมาเดดาฮันฮันดาวดีย์ซาดาติติกุลีเอาเอริตรงอ่ะปัจจุบันเรามีสอบยาเป็นเนี่ยใช่ไหมฮันดาวดีสุเรมิโอมาตัวตัดที่ยึดตมีตัวพิเศษนานาเอรนับเป็นสอดีมหาตุขะตมะบิดี อารมณ์กูชนะจวีวาร์เลยเจรนาดีเนี่ยจวีวาร์เลยตัดที่ตมีตัวพิเศษไปเลยถ้าตู้เย่บอกว่าปีชินเนี่ยดีรู้สิเอริมาอุปิตวัตตังมหาวีระอัตโตติธรรมะเทิดนาเอริลูจิจิเดชนะเลยตัดที่ตมีบัวมาเลยยศวิญญาณเป็นนั่นเนี่ยเจ้าเนี่ยข้ามาพยาธันชิงกับปีโร พยาหอบเยอะเลยสมาร์กนายอยู่เลยยศวิญญาณสมาร์กนายเอรุลูนายอยู่ไรเด็กข้ามแต่โดนสัตว์ปัตตาดาอุปเทินตระนันสีน่ะยศวิญญาณสมาร์กสุราพาเลลูกเยอะไหมสุรุษีคนนั้นก็หามยศวิญญาณสมาร์กคู่ไปแต่ก็ล็อกกี้กิสันเนี่ยปัตตาบีสมาร์กสมาร์ก เออเมื่อสอบยาเย่ส่งมาเรียวชงงบอยว่าไม่สวยพยาสุราลูรีเทนี่เดลูมาเรพยาหมอบฟูมาเรพยาซะถ้ากูยงจีบีถ้ากูเชงก็มาเรดูลูรีเอยงจีเจมยาลาพิเศษยาสอบยาฮะอาจารย์เดียร์เนี่ยปีนยาเดียร์เนี่ยปีส่งลูตรวารีเอเชนี่กูเป็นรามาลิลิวมาชิวเนี่ย อธิปัญญาเนี่ยแล้วยังมูปีเดพยาดาพิเศษบ่โลกามาเลพเช่นไหนนะฮะท้าวเวชีเนาะย้อนเอ็นสวีรปีลูรีฮะชนะรามหอบุบอกว่าปีเมื่อสิ่งเดบว่ามาทายสารุยากงยามาดอเลเวนามว่าสุรามีว่าจะจูบเช่นมาหอบุตอนนี้ยังคิดตัวบุตรจูยานัยนามหอบุถ้าจะบุเมื่อสวีรก็โลกาลูดาริโอสมาราเปลือสมาเลลุสิ อาฮิตาสุเรอจูเมกูที่ไก่สีในอจูกูที่ไก่สีในเนี่ยเอาเลือดเดียวเล่าเนี่ยเลยเปล่าฮิตาลูสุเรอจูสีบ้ากูพิบบอสีนั่นเนี่ยเลือดเดียวเล่าบ้างฮอร์ราพยาสมาสุลูรักษ์ชาวยามาเนี่ยชาวยามาหนักคู่แบบเดียวกูกูเปลี่ยนเส้นทางจีกูตามที่กูไปลูสมาเฮ้ทำมาเล่าเนี่ยหัวเล่า ธรรมสานเนี่ยหัวสาดีแล้วมาตัวเนี่ยหัวล้านตัวฮะมาเล่าเนี่ยเล่าที่นักคู่แบบเยอะอะไรนี่ช่วงไหนลูกศิษย์ท้าวเวสิเสียอะไรก็ที่ดีสมาราเลยท้าวเวยศวิญญาณก็ที่ดาวการีสมาราเลยท้าวเวที่เด็กมาปูตัวดอกมาเล่าเนี่ยสุเรตายด่าตะคุยเลยเล่าอย่างเมื่อสุเรตายด่าตะคุยจารองกวยพิจารณามูริสิเดบ่ยศวิญญาณก็สมาร์เร ตบะปะปะตาอาการนั้นอากุดูมันมีมีมาเล่าเนี่ยกุดละตุบะตามระกุดูสุราโลกพระเจ้าอากุดูสุราพิชิบีทุกข์จูปีนัยกุดูสุราจารอบิเกมบีกาวิวชนะริวปีนัยเนี่ยได้จำมุลูกใครเอร่าจำมุฮิตเดปวุตเนนะไอดาสะนิวตเนนะตัดดานังพยาหินเดดีปูโร
ตรวารีจ้าอย่างเมื่ออันนี้กูกล่าวไว้สองชั่วโมงสองชั่วนี้อ่ะไม่รู้เลยหรือสิตรวารีก้าวยุ่งชั่งนั่งกูยาสีในเนี่ยหลังยังกูชอบหลังสีเลยสีเนี่ยเดี๋ยวขาดด้วยเมื่อหลังยังกันนี่นับสูสีเลยสุดท้าพยายามสมะเอรีนี่เนี่ยตรวารีกูสองชั่วเอร่ามันกันเนี่ยสองชั่วนี้เป็นรู้สึกดูฮาเลยเว้ยที่มีอยู่ที่มีเลยฮะ ปฏิบัติธรรมยศสอบยาทานเช่นกันดอกยศสอบยาเอะสมาริอุตุยาไลเด็ดยาไลเด็ดข้าจารย์คุณตัวกมุริอุจูซาบิวโรฮารีกบัตเตติงลมยาวโรบาระกบายาวเด็ดขามากาดว่ามยศสอบยาเป็นอันเนจเจ้าเนกาดีใจกาดีมินิสระ กาดิมินีสุระยาสอบยาเย่ลูกจุ้ยยาสอบยาโอสิกาโกเวเรนิยามะอดีกะโกเวสิกาตุกาดิบิญีสุระชีเดพารันดีสุระมิวมากาดิมินีโอชาวนิเรชิมาดูฮะตันตาทีตาสตูทาเตกาดิมินีเย่ตมีโรคนพอเรมาตัวเลวมิยา นั่นเป็นลีตมีรถตัวเพี้ยเอริมากาดว่ามีสอบยาเลยป่วยนี่เลยกาดว่ามีสอบยาเย่ทักษะยิ่งพิเศษกาดีมีเย่ตมีรถพิเศษไอ้ตัวตุลุเย่ขึ้นยี่เดียบเราเก่าเนี่ยสันสันจิมีสอบยาเนี่ยผู้ดีขึ้นยาเด็กข้าจาระพยานเนี่ยผู้เลี้ยยาเด็กข้ามาพาขึ้นยี่ดีขึ้นยาเราสุดทำมันตุ๊ดตัวสิเนี่ยก็ ยศพี่เขาจะเรียกเดียร์กูเลยจานากุญยาตัวเลยเอรู้จานากุญยาเยสพี่เขาเรียกเดียร์เราดีกูบีว่าไล่หน้าเช่นเจนเนสิดาดีแต่พ่อว่าพี่ลูกตมีรู้คนพ่อฮะกาดีวิญญาณสิชาวท่าจาร์เดาวมันยาร์เดไปคุณีวุฒิคุณดาวยาร์ตัวดอกาดีวิญญาณตมีรู้ดีกูคุณมาบีว ไปคุณีวุฒิคุณมาบีวคุณมาบีเรียกข้ามาเนี่ยมักคนพ่อพาลูกจ่าเลยจูเซียสิจังตุลุลกอมารีพิมาสริยาราซาเคนยาตุเคดีดานั่นออกมาชั้นยันตาดาชีพินลายาเร่เมนมิลีเรียฮะเมนมิลีเรียกอมารีพิมาสริยาลูกคนเนี่ยงาบัติลามา กามิตุเมษาสาราวิรมณีติขาวรันตมารียามีเนียมาอาบยามาสริยาวิรมณีติขาวรันตมารียามีลูกงาบัติลาโกอาบยามาสริยาเทปูบิสาวตีลาเอรามุกอมารีพิมาสริยาตีลาลูกคอร์ลูบิโอรีอบิโอรีไอนามาชีเรปุกโอรีเอริลูสาวตีลาเอราส่วนปูบิรับยิมยัดนักการพิจิตรวิสุยเอริตีลามิวสาวตีดิชิจา เอร่าจะมุที่ตมีรคนพ่อฮาเลยไอ้นามาจีเวเนกอมารีพิมาสริยาราซาเคนยาตุเคดีตานั่นเอามาชั้นยันตาตาเนจีเวนลาเดเมนมีคนพ่อฮาก็มารีพิมาสริยาสุเรอบิวบัวเนเบตีลาอุลุญยองสาวเทียบีโรปูโดปัตนาเนรตามูดีตาตัดดาทิตร ที่ตมีรคนพ่อฮาว่ามีวันดายาสอบยาเย่วิยาวิสารีพยาจวาลัยนิยาทังเงินเข้มีราลูกเนาะยาสอบยาสองก้องกัลลูราลูสุเรพุทธะพิสุยาเดกุดูกามุบมาตุรุหะพิบพิบมุยมุยนี่เนี่ยใช่ใช่จีเลวจาร์เอเดอะไรตมีรคนพ่อเย่นามเอริกุมัทธาระนามันเดตมีรกัตตมันนีลูกคอเร นั่นนี่การตั้งหน้าเข้าตาลูกคอเลยนั่นมาดูงาเบิกคุณีลูกคอเลยนั่นมาเลี้ยงเบิกคุณีทายกาลูกคอเลยนั่นมางาตั้งมาลูกคอเลยนั่นมาชาวกัตตุธรรมาลูกคอเลยนั่นมาของงาตั้งงาทายกาลูกคอเลยอ๋อตมีรคนพ่อเย็นนั่นไหมกี่กี่ปีนี้นั่นออกมาชีวิตลายอะไรเพียงแต่ตมีรคนยาวค่ะกูต้องกังวลบ่มาเปลี่ยนไม่ปีละ ตัวเขาเป็นคนที่วุ่นวายนั่นแหละว่าคนไม่ยาลูกนั่นออกมาเนี่ยงานนี้ไปหรอที่ลูก
ก็มีแต่เช่นเสียดินเนี่ยนิทานยาละกอร์มาบูดาเลเทยาวลาเรคามาตมินีสุเรตมีโรกะเคมาสุเรเบคุนีลาภิเดตมนาโคดาสุเรตมีโรกะอุปลาวนาสุราลาภิเดตะเกะปกุธุริเบคุนีสุเรตมีโรกะปะตาสาราสุราลาภิเดเบคุดายีสุเรตมีโรกะอคุปัฏฐาลาภิเด ธรรมะสุเรตมีโรก็กิตากรมีลาภิเดตุตมะสุเรตมีโรก็ธรรมะเถนาภิเดตังฆาฐายิกาสุเรตมีโรก็เจ้ามายีวิตาคาลาภิเดหอเพียงแต่แท้ก็กุตุกังอุลุเกเรตมีโรนี่เพราะว่ามาดีโลเวจินลีจะซาบิโกลุเตลุงะลุยะได้ตูรุหาผิดปอนลาเกจาลาภิเดเอริโล ဒီလိုလက်ထက်မှာနေရင်ကနေနောက်ဆုံးမှာအဲ့ဒီဘဝကကွယ်လွန်လို့နောက်ဆုံးဘဝရောက်လာတဲ့အခါဗန္ဓာဆိုတဲ့အမျိုးသမီးတွေကဘာဖြစ်လာတော့ဆိုပစ္စည်းမေဘဝေဌာနိခိရိပ္ပစပုရုဒ္ဓမေအခုဂေါရမဘုရားပွင့်လာတဲ့အချိန်မှာတော့ခိရိပ္ပစဆိုတဲ့ရာဇဂျိုမြို့မှာနောက်ဆုံးဘဝမှာသူ သာတာတိဋ္ဌိကုလေဖြစ်တည်ယထာဟံယုပ္ပနေထိတာသူဟာတကယ်ကိုချမ်းသာကြွယ်ဝတဲ့မျိုးမှလာပြီးတော့ရာဇဂျိုမျိုးသူအနေနဲ့လာပြီးတော့ဖြစ်တယ်အဲ့ဒါလို့ဖြစ်တဲ့အခါမှာယထာဟံယုပ္ပနေပတ္တိသူဟာအရွယ်လေးရောက်လာလူဆိုတာအရွယ်ရောက်လာလို့ရှိရင်စိတ်ကူးတွေကဝင်လာတတ်တယ်နော်အရွယ်ရောက်လာရင်စိတ်ကူးဝင်လာတတ်တယ် အဲ့ဒီမှာတနေ့ကျတော့သူနေတဲ့အဆောင်ကနေပြီးရာဇဝသားတစ်ယောက်ရာဇဝသားကလည်းတာမန်လူမဟုတ်ဘဲနဲ့ဘုရင်ရဲ့ပရောဟိတ်ပုံနာကြီးရဲ့သားကလူဆိုးဖြစ်ရာဇဝကြီးကျူးလွန်တော့ဘုရင်ကတေရန်ချတယ်ရှေးတုန်းကတေရန်ချပြီဆိုလို့ရှိရင်လမ်းလေးကွာတွေမှာ ရှားသောသားတွေကျိုးနဲ့တုတ်လက်ပြန်ကျိုးတုတ်တုတ်ပြီးတဲ့အခါတမျိုးလုံးကြည့်လို့ရအောင်ထက်စီးဆိုတဲ့အတန်ဇိုးနဲ့စီကြီးကိုတီးပြီးတထိန်ထိန်နဲ့ခဏိခေတ္တမှာအိန္ဒိယနိုင်ငံမှာမသာချလို့ရှင်စီတီးချတာရှိသေးတယ်နော်အဲ့ဒါသေပြီးတဲ့ပုဂ္ဂိုလ်ချအသက်ခံရတဲ့သေတံပေးခံရတဲ့ပုဂ္ဂိုလ်တွေလူလယ်ကောင်းတွေမှာမြို့ထဲမှာလှည့်လည်ပြီးတော့စီတီးပြီး တောင်စမုတ်ကထုတ်ပြီးတော့အသေးတတ်တဲ့ခစ်ပေါ့နော်ဆက်ဖြတ်တတ်တဲ့ခစ်အဲ့ဒီအချိန်မှာပရောဟိတ်ပုံသားရဲ့ตาလူငယ်လူရွယ်ဟာမိဘဆုံးမလို့မရအောင်ဆိုးခိုးဆိုးတိုက်ခဲလူရဲ့ပြီးတော့အပေါင်းအသင်းတွေနဲ့ပျော်မွေ့နေတာဖမ်းမိသွားတဲ့အခါကျတော့ဘုရင်ကြီးကိုယ်တိုင်ကသေရန်ချတော့မြို့ထဲမှာထုတ်သွားအတန်ကြာတော့သူကလေသာပြရင်ကထွက်ကြည့်တယ် အဲ့ဒီလူငယ်ကလည်းပဲငငယ်ရွယ်ရွယ်ရုပ်ရည်ကလည်းပဲချောချောမောမောနော်လူစိတ်ဆိုတာမတမ်းမဆန်းကြတယ်အတိတ်ဘဝကိုတော့ဖော်ပြောထားတာမရှိဘူးစိတ်ကစားတာပဲလို့အောက်မေ့ရမှာပဲဗတ္ထာဆိုတဲ့အမျိုးသမီးလေးဟာတထေးသမီးဖြစ်တဲ့အတန်းရာဇဝသားတယောက်ကိုချစ်ပြီးတော့သူ့စိတ်ထဲမှာတဏှာဓာတ်လည်းပါတယ်ခင်မင်ဓာတ်လည်းပါ ဒါကြောင့်မို့သူ့အဖေကိုအတင်းပူစားပြီးဘာလုပ်လဲဝေတထောင်လတ်ထိုးပြီးအဲ့ဒီလူဆိုးကိုတေတံကလော့အောင်ကြိုးစားနော်အဲ့ဒီထိအောင်သူလုပ်အစားထိုးလိုက်တာလည်းဖြစ်မှာပေါ့နော်လူစားထိုးတယ်ဆိုတာဘယ်ခက်မှာပဲဖြစ်ရှိသူလည်းလူစားထိုးလိုက်အဲ့ဒီတတ်တုကဆိုတဲ့ရာဇောသားကိုတခါတည်းသူ့အိမ်မော်ခေါ်တင်တာ နော်ဘဝမှာအခုခေတ်လူတွေကတော့ရေဆက်လို့ပြောမှာပေါ့နော်သို့တော့လူရဲ့စိတ်ဆိုတာအလွန်အံ့ဩစရာကောင်းတယ်ဆွဲမိဆွဲရဆွဲတတ်တယ်အဲ့လိုဆွဲပြီးတော့သူဟာနေအိမ်မော်ခေါ်တင်ထားတဲ့အခါလူဆိုးဟာလူဆိုးပဲတတိယကဆိုးတာဖြစ်တော့ကြသူ့ကိုကယ်တင်ထားတဲ့တတိယသမီးလေးကို တတိယသမီးပိုင်နဲ့လက်ဝတ်တန်းစာတွေကိုပဲယူပြီးတော့တတိယသမီးကိုတတ်ဖို့အချိန်ချင်းစူးစမ်းတယ်အဲ့ဒီလူက
ตอนนี้จะเราลีเซวีเราต่อได้ขอตัวลีเซวีเราต่อได้ขอตัวไอ้ลูกที่เอาเลิกไปเนาะตัวเอริมาตู้เย็บว่าสะจังหุบจำเป็นละโซระวัดทัดทันนิยันดันได้ตัวรัดตาแต่เฮียยังตู้หาเลยที่เตรียมไปบุมีอะไรก็ทุกตัวเลย ตะโคตีรันจ่าเลยปกุปอมาใส่สวรรค์มูรีพิเศษเลยไอ้ดอกเจนนารีอารีเนี่ยยอดทวีใส่สวรรค์มูรีพิเศษปีตามเมตันทหารเดน่ะโมเสดมาวัดฮาร์ดดอนตู้เวดเทียเวดทาวน์ละทูบีโรตีเบียร์ลมยาวบีเกตติงเอเรลุสโลเรชูเวปีโรขอดวาไลดามอเอียงเด ไอ้ลูกใช่ไหมแต่โคก็ตู้ลีเซบีโรตู้นักโคก็เห็นนักเจ้ามือลูกตู้หาแต่เบียร์ลูกเดลูกลีเซบีโอบีไอ้นักกูปูโซปัตตาเมลูกตู้กรีบีกันไอ้กรีดันตู้ปูโซเจเนสโซ่แต่เทิดมีกูว่าซาดซาเรียบีส่งเสียปลีนัสซาเรียชูตัวบีตอนที่จะคู่ขอตัว ต้องออกมาเช่นลูเรียวทับยังแค่วิในยอดเทเรนดาวโมเดตตัวจ้ะอ๋อที่ดูนี่ทำอยู่ลูกตัวก็รู้สิจังสีเนี่ยลูกนี่ละโคก็รู้ตู้ปอมาเจนนาร์เคเมเนสีเนี่ยไลเลียร์เอเรลูแต่ถ้ายังปฏิวิตวานะคิดระทุกขมิตรทุกข์ตันดิกันตีดาวทานะอุปิตวะปัปเสงห์เอเรลูขอตัวเรื่องขามา หลังเรียกตู้อมูยาเรียกจันดังลาเรเนี่ยเอาเทปเชลาเรเชิงกันจันดังลาเรจันดังลาวีโรตอมวอลเลยเอาอยู่ชีเรเลวดันดารีกงชกใครเนี่ยชกใครวีโรที่เลวดันดารีอยู่ไหมที่มีอยู่ต้องมีอยู่ตับวีโรล้อมชอบไม่สวยหาเดือดร้อนนะลูซูฮะลูซูเบลิสิทธะกูอ่ะเปลี่ยนลมยาเรียหามเอริลูลูกผู้สิกูเรียกอะไรเอริใช่ไหม ตัวหาเราสองเชียงยาวละแต่คู่ตัวลวารอมมันลงลุ่ยเชียงตัวว่าสองเชียงเนี่ยน่ารักไอ้เราไม่รู้ตัวมีเดียแต่ข้าราคาเต็งขนุปปัตติลุสเลยสิกุญญ์เช็ดเช่นสมชายแม่ในทามิวยาวละเรียกคำตัวเทมีเด็กอ๋อตัวเงาเราตัดออกมาไปไอ้เราตัวกรรมตาเข็มมันด้านไหนมูงาเดอันนี้ก็ล้ออ๋อตัวงาเย็นตาออกมาไป ที่เนาะเอ็มดามะชิคกี้พายจะน่ารู้วันนี้เดี๋ยวจะทำเบบีโรยูทาร์เลยลูกตุกโรยตายเราไหมนี่ทำอยู่สมชาเลยเอริมาอเมริกาดีเย่ยามเจียนยานเนี่ยแกตัดเชนเลตตาบ้ามันตัดเข็นเลยหรออาญาองเพื่อไปยาสีองสูบ เนาะผมว่าก็เล่แพ้ดีว่าก็เล่แพ้บีนาวเจ้าก็แพ้บีชาวเด็ดต้นชาเลยอาจารย์ไปเล่บอกว่าเราเอลุสุลเนาะเจ้าก็แพ้บีเลยใช้เด็ดต้นชาเลยเด็กตะคู่เอริจามาจ้าตัวเอราวดูจำเจ้าละจะทำปาดีจวานะขี้ระดุกันมิตรดุกันตัดดุกันสุดเลยลูซูมันได้ไหนเนาะบูตัวตัดดอกไม้สุดเลยใช่มาตัวฮะแล้วเดี๋ยวเราสมชาบีโร มันก็เนี่ยสมชาติเจ้าคู่ชาเลยชาเลยบีโร่ตัวเองเปลี่ยนรูปมาอย่างไหนเนี่ยอันนี้ทำอยู่คุ้มเชิดตัวเพราะว่าสุราสมชงตัวบีนั่นไม่เปลี่ยนตัวบีส่วนตัวเราแค่เดี๋ยวนี้ให้กูรันรู้จะรู้อยู่ท่าไรยาวเจ้าตับเยียดละเนี่ยที่รูปเชิดออกมาตัวตั้งไว้มาตัวยันทำมาเปลี่ยนเยอะเอ้ยเด้อเองเปลี่ยนรูปหรอกงั้นมาเชิดออกกูเปลี่ยนเลยยาวยาวออกมาเอาผู้เอร่าจะมึงรู้เอริดแต่เทิดมีฮะ ปัจจุบันตัดดูเก่าชาวเดชจนชาบีตับชาบีตัวฮะสมชาติเจ้าคู่ชาเลยอะไรดาวเอากระเซ้าหนีเลยตัวเย่ชายานีสิวตัวมาดวาร์เอาไปเนี่ยจะเพชรดาวงานนี่บีโร่กูยอมชอบบีเส้นตัวอะไรเด้เส้นตัวบีโร่นี่กันได้สุดเลยที่กันนี่เชิงลูกคอเลยประไว้ดีเย่เจ้ามูยาวตัว ที่ประไว้เด็กอะวันนี้สเลนนี่เลยประไว้มาหูเตะดาวโอทัส
tua di nikana sore kaima awo wode kaisi de awo mode kaisi de ini atwa lo shin twi le no chain phong ni so twi le ai chain phong ni de mo wo phu chain ko kwe de mahawira so ra le be awo ma pa bu boragaya twa yin techa chi pi lo we ya de phaya sin nu dai me thai na ga gorama bora sin nu dai me eri ma Mahavira ye yopo ma awo ma bahu erau tadi tam. Nau deka awo ma bahu magahu tu ye jinjai jinwat terema swasti kalu kore. Ayenonga nasi padiga atombiu gede sejat sekelipa. Swasti kalu sura. Era lipa yang gorma bura ye yopo mahabu Mahavira ye yopo. Enia nengama Mahavira sura. Cimpeyago kowe rapjenu. Pombi be masoye. Lanle lambe di ma, cempaya ye yudu jia, cici be mochi ya lau. Di ma, pori de tau ma de tarai yubwaro jiri lupa. Turo ale turo cinyo le, cempaya ye yubwaro jiri lanle kau ma lute. Toto awo ma bahu me thai ni re kate mati ta wu po, thai ni lu mati ta. Madaya kuro ji su eno tene sha sha be ala. Madaya kuro ji ni le shi. Erlu cempiyaku di ni dek ni ama tua awo mode kainu di sembra kain lu kor awo mode kain awo sih woda jaro sweet sembra lu kor turu akoh di sembra ne sweet sembra nak khusy erima awo mode kain begu tu yau tar sweet sembra awo sih woda era gu tu gapiore tandikan seda woda upitu apa bersihan Erima beguni wobiro, no sabshaw laya, bahwa sura, terus untuk mata abis so ini sedai malarat, era dua samyau lay depan, no bahwa sajau myau lay, erima turu ye tundan senaya, di myau da webshipi, myau demi webshipi, turu kainnya wemi solusi. Sabeng aro peya rajwe, ini ake gerondong ame bok no, ero gerondong na tenau ne doin kanda dere, turu simaro akonso ni subiro, teke amiemia soun sura, pane lo amaron sura, sabeng o tepe nye nyane swen nota, takong long piong ona, tamui jen nopjet, era o du piang piang piara, tanda te nasa kete me long zitoa, tapa to tara. Tu kau muka mui di TV mana macam ni, ni ada soal objek. Nalai taro mabio ni pon, no. Amui riu no, no birah kama, tapi sejauh mana tuha tu roye, jangan bawa kanyu bi. Eri mana, tu roye ajuwara riu, jangan cepi semua tembirah, tapi sejauh mana teme yang asik kain tu nirantara, nirantenanda ya. Turu ye ajuwara ni tenya, ni rente. Tapi ya sura ajuwara. Eri ajuwara ni tu tengge ya re. Eri tenha pi re kam. Bebi ni apa bebi? Tenha pi senjara re. Tapi yang tang wisain teting. Turu tenha re ajuusa aduikho. Filosofi po, biar macam mana filosofi po. Aduik mien ni tu, ten pi re kam. Eri adui amian ni ya tu mo. Ero di bawah sabi lemah. Ni kan nari ya yusa sura. Bahal elusi. Ni kan nari awha. Bahama pay sengwe mesiu. Nauson awat daw ma payau. Sakwe lemah payau sura. Oh ni kan nari apri kah. Bahama pay sengwe mutaiau sura. Awat daw ma payau dolo ni ya. Tapi insa elusi le kwe ma payau sura balewa lene. Songlang lu xin le te ma we te, no le ne we yu sa er lu xie dao yin le ne we dao, bai sai mu de gong song lu ya le, du lu kai ma, a he sa lu su de, men yin se ya bu su ra gu, du lu ha, a li ne ta bi lo lai na, da jia mu lan xiao de ka ma, bu gong mua gong ni me do de sa de ne mi yin de lu xin a bi fe de,
ถ้าจะมาดูว่าทำยี่ลูกฮาลีเนาะมีสังเลวทวีสีลีลูกวิทเล่เล่บีไอเล่ทาร์เรปอมันเนมบีรอตัวจ้าเอเนียยาวเอ็นจุดจุดเด็ดเด็ดคาร์คาเอรุลูทวีสีลีเล่ตัวนี้จีไลโนตรงลงบ่เนาะเอรุลูอาเฮนตาสุเรมันยังเสียบุสุราบุอันนั้นจวนจินโตเน่ไกลนักคุเบ ขณะที่ยองเอเนียในงามสินตันนิรุเมกอร์มาบุรายตาตนาเอเนียมาพยากรณ์ตัวบีมีมาพี่มายาวสินนี่เลยเนาะพมารีมดามากังกังลุบุรายสมารีบวบีเยาะมุยมิเชตเอเนียในงานเยลูรีเอนลงนารีมามิชิโรบุรากยาพยาลีสินนี่ลุพยาวุจิญูเรลุมาอเมลีเนพยาบุรีสิกายาเรงวิจิฮาดิกาเอร่าดิจังทาราตุรุ มวยมวยมุ้งเส้นท่ามาไม่เข้าฟูเนาะมวยเว้นลูท่าเอรุลูโลกาจิมตัวฮะเอริบอกว่ายาวตัวเด็กนั่นไม่ยันตังวิเศษเด็ดเด่นตัวเย่อยู่สัตย์เต็มใจเด็กเลี้ยนท่าเลี้ยนท่าวิโรสิ่งสิ่งสาวิโรตัวเดียร์เจนเซงก็เจนนี่รู้ชุดเย่ตัววานอมานุตังกัน คุยเรื่องอ่ะลูดีกองเย่เล็บยาจิ้วชีลาเลยตัวน้าชีลาเจ้าเดียตัวไทยนี่เรศีมาเนาะตัวไทยนี่เรศีมาเล็บยาจิ้วคือชีลาบีโร่เส้นนั้นกระชับตมีเปมีปาร์ตี้ตัวอับเป็กมีตัวเสียเลยยาวๆลูดีกองเย่เล็บยาจิ้วชาบีโร่ทุยคุยอ่ะทับยีตัวเลย ดูดีกองเย็นเลจีตุ๊กตางานในจูลาเร่ชีลาเร่หาพี่ไหมปูเราเดียจ้าลุปูสาวกันนั่นเนี่ยตุ๊กไทยนี่เรศีมาดูดีกองเย็นเล็บจะจีลาชาตัวเราเอรีอายุนไม่เคลียร์มีสิ่งอะไรมาตัวสวยบีรบมัดนั่นไม่รู้ขอดเอรีนไม่เทียนละที่ตัวนี่ไม่ได้มันเลยไปหัดทันตามปูเราว่ากูละ ปูเราดีเนี่ยจะฟ้าว่าพี่เนี่ยลูดีกองเย็นเลจีกูมีนบีโร่ตู้เสียเท่ามาอัตุบะภาวนาสุระเขาเนี่ยมายาวเลยอัตุบะนั่นไม่ดีเท่าไรเท่าไรเอ๊ะข้าจะรู้ไม่ต้องจีไรจีไรลูตู้เลจีเลดีโร่ยังไม่จีดีเท่าไรเด็กข้ามาแต่ดอกอุทัยตังวิกาตู้หาเท่าไรตังโลบีไทยเนี่ยยังก็ท่าเลยอับปุ๊บสิ ถ้าทำไม่เก่งตัวเนี่ยที่อาเจมอเจมเอมีอุตมีดีประไพมาเรื่องตัวบีรมีเลยเนาะมีเรื่องข้าจะรอที่โฮสวิสานันดีเอริอัตุวะปงยิกนไม่ดีเช่นนี้แล้วตัวเสียเทมาพิชลุไม่ยาวมีเรื่องข้าจะรอตัวก็พิจารณ์เลยแต่อัตถังตัจจะไปขอเอร่าตาคิวิมีมีอุก ยังหัวอะไรยังกอร์มาเยสูมาเรามาปาเรบ่เอร่าตุรุเยตยาเบพิมันอาตุวะบ่าวนาเทนลาลุชิถ้าตุรุเยตยาเบอายุนไม่เทนเนรุพิโอไลด์เอริพิโอไลด์เด็กข้าจารมาตุหาลันยามโมชาวตัวตุอายุนไม่บ่าวพิโอลุไม่ยาดีด้วยจังถ้าบาลีสุเรติจเนสีเนเพคุนีริสิเชิงกัดบ่เนาะ ไอ้ที่มาตู้เจงไอ้เรื่องเจงไอ้เรื่องโบราณว่าจะมาเช็คเห็นเจงไอ้เรื่องตู้ภาพยังเปลี่ยวรู้สึกลูน่าเคตีเป็นกะเทอรี่ลูน่าเคตีสักเขาเลยเปลี่ยวองค์สวยนู้นท่าเลยสวยนู้นท่าเราเราจะเป่าอะไรจะเป็นลีเรียกุยกุยเกาเกาลีเรียพี่นะแล้วสุกุยลีเรียลูกพี่นะเปล่าอะไรเป็นเนี่ยเด็กอะไรกุยกุยลีเรียพี่นะ คุกเข่ามาตัวบีใส่เราจะเป็นเก้าเนี่ยเอลูส่วนเราเองเก้าเสียดังลูกตัวมาส่วนเก้าคลีดีกูยังคลีดีเพี้ยละเอริมาลูน่าเกิดดีส่วนนี้นกขันท่าเลยเป็นก็สระเป็นเรามาตัวมันได้ยาวตัวเขาเองอ่ะแต่ชีตูดูเนี่ยเนี่ยมันเดี๋ยวเราสอนเลยเนาะตัวมันได้ยาวแต่ชีตูเอกตาดีโอ้กันเลยจะเทเรไปหัวอ่ะ ปุริสเลยยังน้องอ่ะที่สิกันเนี่ยไล่หน้าไปอ่ะวิเศษวิสัมติณีวิเศษสาวิสัตตินี
Now jaro tu di la. Apie mau thari uro, apie lu ten la re, apie te jaro apie mau bulu ten. Tege apie suraro. Loba, dosa, moha, mana, ita misriya ma apie. Awu wataga apie mau bu. Korma buraya semua macam awu wataga apie mau bu. Kau de awu awu pansai nale loba mau bu. Niarai pansai neng loba mau bu lo. Korma buraya dirukhaya. Turu jaro pansai musin loba lo betamade. No. Ero ya sobya kono loba mau bu sura tuti lah. Tapi apie di jaro turu apie lo betam mau bu. Apie lo betam mau bu. Diwa wihara nekama kisa kudam mi pabade. Tane jaro tubawa konaga. Swetambara nikanda ye tepe ma lo nire chino. Nidaya ga tva piro kisa kudam mi pabade kisa kudam ma niya. Adatam virasam bodham bhikkhu tanga purakhitam. Yandangari chayambi kesiko dongyongani chuatwara, yasavya chuara u tu mielayare. Yasavya chuatwara u mielayare. Mielaytane, paya chualare langani viro tu palo, nihesa sano wundetua, tamukha ensali kam. Yasavya le mielayo, chinyure sene, dunapeku, tau piro, tainlayde. Pakandware ka, tuileme. Shin Ananda, Bhagavan Ananda Pyarema, Shin Arahan Thai Nepo, Jansi Minyi Thai Nepo, no? Dunapeku Thao Thai Ne, Dunapeku Puviro Thao Thai Ne, Thai Ne. Erago, Nihesa Sanu, Vondetua, Thai Mung Thai Ni, Eralu Thai Biro, Tamukha Insalinkata. Nina Pshatware Pyarego Leo Chide, Leo Chi Viro Shikoreka. Siham Shikho Tuga. Shemhyaya Tadanama Vengven Bhivalu Pyaro. Yaswabhya. Ehi Padhiti Man Vasa Tami Atubhattamara. Yaswabhya Yadda Viro. Emeta Ma Chinnare. Meta Bhivare. Myanane Chivi. Yalone Chivi. Yaswabhya. Tami Padha. Lage Lilo. Kholaite Atane. Tuha. Bekuni bawa aku yasih tuar eh lu dirusore, na, lusore. Tu ya kere hariu piambiora, eran itu bekuni pihata. Ya sabya ye, kunbiu cene bekuni pihata. Sena engasa mageda wisikati sa kodala. Aneka panata watani, pendang pongsa maha, dada. Tuha, Yaswabhyaya Somari Uyabhi, Konaga, Aduva Kamathang, Saitema, Swetware, Ayon Namaipoma, Ayon Bhubhi, Vipadana Chinsenye Uchenlaita, Yahanamaji Pshatware, Lutarusu. Yahanamaji Pshayonemagabhu, Thuchare, Konyi Vidhidare, Netuha, Pyesho. Pyesho, Lut. Tukodu chuyene nene bhabyaon, Saina ingasa magata, Visi kati sa kodala. Nika panata watani, Tuha, Ningase lunglu, Inga dainu, Magara dainu, Visi dainu, Kati dainu, Surariu, Kodala dainu, Surah, Lele toala piro. Sekarang mari lure, laun lure, songure, mangane, cene, eri cara mat tuha, pomi tung songya, solora, kurunga, mangane, cene ne, cene joko atau kebi melu, aku lu bora ya temiro, begu di pelarai kam, ne ngase, tuha, ya sabya ya semua ne, tiada mari ya si biro, tu mian lure songu. Tungsambi atasyen ni kaya re, dilu solura po, no? Eri madu go cinyure pukuriya lomnyare. Tadana bangun lai deka, padha kundala kita thiri, kundala sura, nadao.
แล้วสกวนเลรีหลุผิดน่ะนกวนเลรีหลุตุสเวงก็ซ้วนนุถ่าတော့ป๊อกละตะเนี่ยนกวนเลรีหลุผิดแค่ไอ้ตรงอ่ะกุณณละไกตาหลุต้วนละเบกุณีผิดได้ไอ้คาจ่าတော့ข้องจองเยิกไล่ได้ไอ้คาจ่าတော့ไม่ป่าတော့ปูป้อไอ้ปัฏฐาสุเรเทรีมะที่ตราเดียเนี่ยซ้วนเต็งก็จองสิหลุจะตัญญะเด้ไอ้นี่มาปุญญังวัฏฏะปะตะวีปะโห ตัปปิญโญวัฏฐายังอุปาทกอตะเกกูอติปัญญาရှိတဲ့ပုဂ္ဂိုလ်တွေဟာဒီဘဒ္ဒထေရီမကိုကြီးညိုကြတယ်အလွန်ကြီးညိုတော့သူတို့မှာကုသိုလ်တွေတိုးပွားတယ်ဆွမ်းလူကြတယ်သင်္ကန်းလူကြတယ်ဒီလိုအဲ့ဒီဘဒ္ဒဆိုတဲ့ထေရီမယောတ္တဒါယယောဘဒ္ဒါယစိဝရံအထာတိဝိပမုဒ္ဒါယ တပ်ပံမှာကိလေသာအတဝါတွေအလုံးကနေပြီးလုံးဝလွတ်မြောက်သွားပြီဖြစ်တဲ့ကိလေသာတွေကလုံးဝလွတ်မြောက်သွားတဲ့ဘဒ္ဒထေရီမကိုသင်္ကန်းလှူလိုက်တဲ့တကားဟာအင်တန်းဘုခေါင်းကျိုးချမ်းသာတွေကိုဖြစ်ပွားစေတတ်တဲ့ကုသိုလ်တရားတွေအများကြီးရသွားတယ်လို့သူ့ကိုကြီးညိုတဲ့နတ်တွေကမြို့ထဲမှာလူတွေကြောက်အောင်ပြောဆိုကြတယ်အဲ့ အဲ့ဒီအချက်လက်တွေကိုသူဟာမှတ်တမ်းတင်ပြီးတော့ထေရီကထာပါဠိတော်မှာပြန်လဲပြောပြခဲ့တာဖြစ်တယ်ဗောတရားချက်ခင်သူတော်စင်ပြိဿပေါင်းတို့ဘဝခရီးဆိုတာလူတွေဟာအမျိုးဆုံးကြုံတွေ့ရလက်မှန်ပေါ်ရောက်ဖို့ဆိုတာအင်တာမတ်ခရင်မင်္ဂနဲ့လမ်းကြောင်းပေါ်ရောက်သွားတဲ့သူတော်စင်သူတော်မြတ်တွေဟာဘဝရဲ့အခက်ခဲတွေကိုကျော်လွှမ်းနိုင်သွားကြတယ် အကယ်၍သာဘဝထဲမှာဆက်ပြီးရှိနေဦးမယ်ဆိုရင်အိုခြင်းဆင်းရဲ၊နာခြင်းဆင်းရဲ၊သိခြင်းဆင်းရဲဒီဆင်းရဲဒုက္ခတွေဘယ်သူမှကျော်လွှားနိုင်မှာမဟုတ်ဘူး။ဘုန်းကြီးတို့တွေတဖြည်းဖြည်းအိုမင်းလာတယ်။နောက်ဆုံးမှာဇီဝင်ကင်းပြီးတော့တေချာရတယ်။အဲ့ဒီလိုဘဝရဲ့ဒုက္ခတွေကိုခံစားရကိလေသာမကင်းသေးသမျှဒီလိုပဲသွားနေမှာဖြစ်တယ်။ဒါကြောင့်မို့ကိလေသာကင်းမှသာလေ ကံတရားတွေရှင်းပြီးတော့ဘဝကလွတ်ကင်းနိုင်မယ်ဆိုတဲ့သူကိုယ်တိုင်အတွေ့အကြုံများကိုဗဒ္ဒါကုဏလထေရီမရဲ့ရှင်တွင်းစကားကိုမှတ်သားနာယူပြီးတို့တွေတွေလဲဘဝရဲ့ဆင်းရဲဒုက္ခတွေလုံးဝလွတ်ဖို့ရာအတွက်ကိလေသာတရားတွေကိုဖယ်ရှားမှာဖြစ်တယ်ဖယ်ရှားနိုင်ဖို့အတွက်တခုတည်းသောခြင်းစဉ်ဟာဝိပဿနာခြင်းစဉ်ပဲဖြစ်တယ်ဒီခြင်းစဉ်တိုင်းကျင့်ကြံကြိုးကိုအားထုတ်မှကိလေသာတွေကိုဖယ
ตัวเนี่ยในบางกูยังหมอบอยู่ในยามาพิเศษลูกโกซีโกซีตัวจ่าบีเช่นจังจูโกความยาอาทุนในยาบาเซโกนดีเมตตาปุยอ่ะตัดวามยาสวา เบียงกว่าชันนาจาวาสีตัดวามยาสวาเบียงกว่าชันนาจาวาสีเมตตาเยจังตุงกับชังยินยันจาวาสี เมตตาเยจังตุงกับชังยินยันจะบาสีเตสิจัมมาเสชันดาลุยสันดาเจบาสีเตสิจัมมาเสชันดา ลุยสันดาเจวาสีผลันดาทุกขะปิงเกสามิตาปุณิยุติงมะมโนตระดีตาวิตาปวายันดุทุกขะนะกามิตาปุณิยุติงมะสุปังปุอะมิตาดาหูยามิวปาเวงเวลาเมเนยามิเชยงบังสงยาเจียง ตาวิธันเจเมอุดงลงสมยาสวัตตวาด้วยมโนตระดิมีมีผิวสินอิจิลินติเยสินพิตินสิ่งนั้นเหล่านี้หูต่อเยไอนี้อันเป็นไหน
Dukkha bhengasa sintavara imya jinta taya puenlan chanda dukkha divudo kumudra javanudhi. Polanda wanta shim yu umo lulia jinu vejo pupuenya goni pivi. Dukkha naka li au li de yoshe timbyam bidi divudo yananudhi. Bawa yandu gong swamadvi chaylai vini japa se gong dadhi.